ସାରା ଦୁନିଆଟା ବୁଲି ମୁଁ ଆସିଲି, ସାରା ଦୁନିଆଟା ବୁଲି ମୁଁ ଆସିଲି, ଦେଖିଲି କେତେ ଯେ ଦେଶ। ସାରା ଦୁନିଆଟା ବୁଲି ମୁଁ ଆସିଲି, ଦେଖିଲି କେତେ ଯେ ଦେଶ। ମୋ ଦେଶ ପରି ଦେଶଟିଏ ବୋଲି, ମୋ ଦେଶ ପରି ଦେଶଟିଏ ନାହିଁ, ସିଏ ତ ଭାରତବର୍ଷ, ସିଏ ତ ଭାରତବର୍ଷ। ଗଙ୍ଗା ଯାହାର ପଦ ଧୌତ କରେ, ଗଙ୍ଗା ଯାହାର ପଦ ଧୌତ କରେ, ଶୋହେ ହିମାଳୟ ମସ୍ତକେ। ଗଙ୍ଗା ଯାହାର ପଦ ଧୌତ କରେ, ଶୋହେ ହିମାଳୟ ମସ୍ତକେ, ଶସ୍ୟ ଶ୍ୟାମଳା ପୁଣ୍ୟଭୂମି ଗୋ, ହୀରା ନୀଳା ପରି ଝଟକେ, ହୀରା ନୀଳା ପରି ଝଟକେ। ନର ରୂପ ଧରି ଜନମ ନିଅନ୍ତି, ନର ରୂପ ଧରି ଜନମ ନିଅନ୍ତି ରାମକୃଷ୍ଣ ଯେଉଁ ଧାମେ। ନର ରୂପ ଧରି ଜନମ ନିଅନ୍ତି ରାମକୃଷ୍ଣ ଯେଉଁ ଧାମେ, ବୈକୁଣ୍ଠ ସମାନେ ନାହାନ୍ତି ଜଗତେ, ବୈକୁଣ୍ଠ ସମାନେ ଜାଣନ୍ତି ଜଗତେ, ସେ ମୋ ଭାରତ ନାମେ, ଏଇ ମୋ ଭାରତ ନାମେ। ସ୍ମୃତି ବିଜଡ଼ିତ ଅତୀତର ଗାଥା, ସ୍ମୃତି ବିଜଡ଼ିତ ଅତୀତର ଗାଥା ଝଙ୍କୃତ ଦିଗ ବିଦିଗରେ, ସ୍ମୃତି ବିଜଡ଼ିତ ଅତୀତର ଗାଥା ଝଙ୍କୃତ ଦିଗ ବିଦିଗରେ, ଉଦ୍ଭାସିତ ହୁଏ ମରମ କାହାଣୀ, ଏଇ ଯେ ମାନସ ଚକ୍ଷୁରେ, ଏଇ ଯେ ମାନସ ଚକ୍ଷୁରେ। ବୀର ପ୍ରସବିନୀ ଭାରତ ମାତାର, ଆରେ ବୀର ପ୍ରସବିନୀ ଭାରତ ମାତାର ଅମୃତ ସନ୍ତାନ ରାଜି, ବୀର ପ୍ରସବିନୀ ଭାରତ ମାତାର ଅମୃତ ସନ୍ତାନ ରାଜି, ମା ପାଇଁ ଯିଏ ଜୀବନ ହାରିକି ଅମର ରହିଛି ଆଜି, ଅମର ରହିଛି ଆଜି। ଗାନ୍ଧୀ, ନେହେରୁ, ସୁଭାଷ, ଭଗତ, ଗାନ୍ଧୀ, ନେହେରୁ, ସୁଭାଷ, ଭଗତ ଜନମିଲେ ଯାର କୋଳେ, ଗାନ୍ଧୀ, ନେହେରୁ, ସୁଭାଷ, ଭଗତ ଜନମିଲେ ଯାର କୋଳେ, ବୀର ଭାଗ୍ୟ ଆମ ଜନ୍ମଭୂମି, ସନ୍ଦେହ ନାହିଁ ତିଳେ, ସନ୍ଦେହ ନାହିଁ ତିଳେ। ସ୍ୱାର୍ଥର ଆହୁତି ଦେଇ ଯେ ରଖିଗଲେ, ସ୍ୱାର୍ଥର ଆହୁତି ଦେଇ ରଖିଗଲେ ଏଇ ଯେ ଦେଶର ମାନ, ତିଳେ ଦୁଃଖ ନାହିଁ ବନ୍ଧୁଙ୍କ ମନରେ, ହାରିଲେ ତାଙ୍କ ଜୀବନ, ହାରିଲେ ତାଙ୍କ ଜୀବନ। ମାର ଆଖିରୁ ଲୁହ ସେ ପୋଛିଲେ, ମାର ଆଖିରୁ ଲୁହ ସେ ପୋଛିଲେ, ଖୋଜିଲେ ମୁକ୍ତି ରାହ। ମାର ଆଖିରୁ ଲୁହ ସେ ପୋଛିଲେ, ଖୋଜିଲେ ମୁକ୍ତି ରାହ। ପରାଧୀନତାର ଶୃଙ୍ଖଳ ଛିଣ୍ଡଇ ହେଲେ ଯେ ମାର ସାହା, ହେଲେ ଯେ ମାର ସାହା। ଭାରତ ମାତାର ତୁମେ ସବୁ ପରା, ଆରେ ଭାରତ ମାତାର ତୁମେ ସବୁ ପରା ଅଟ ସୁଯୋଗ୍ୟ ସନ୍ତାନ। ଭାରତ ମାତାର ତୁମେ ସବୁ ପରା ଅଟ ସୁଯୋଗ୍ୟ ସନ୍ତାନ। ମଳିନ ହେବନି ତୁମ କୀର୍ତ୍ତିରାଜି, ରହିବ ଚିର ଅମ୍ଳାନ, ରହିବ ଚିର ଅମ୍ଳାନ, ରହିବ ଚିର ଅମ୍ଳାନ। ଧନ୍ୟବାଦ। ଛତ୍ରିଆ। ପାଞ୍ଚ ଛଅଟା କବିତା ଅଛି, କିଛି ବଛା ବଛା କବି ଅଛନ୍, ତାଙ୍କର କବିତା ଶୁନମା, ତାପରେ ଉଦଯାପନ କରମା। ଏଟା ବଛା ବଛା କବି ମାନେ ଏନ୍ତା। ବାଘ ଆଗେ ଛେଲକେ ଠିଆ କରିଦେଲେ ଛେଲ ଯେନ୍ତା ଲେଞ୍ଜ ଚାପି ଦେସି, ମୋର୍ ଗୁରୁମାନଙ୍କୁ ଦେଖିକିରି ମୋର୍ ବି ହାଲତ ହେନ୍ତା। ଆର୍ ଗୁଟେ ବି କଥା କହେମି, ଶିକାର ତୁନା ଖାଇ ସାରବ ଆର୍ ପଛେ ଦାଲକେ ଦେବ। ଯେନ୍ତା ଲାଗ୍ସି, ମୋର୍ କବିତା ବି ଆପଣମାନଙ୍କୁ ହେନ୍ତା ଲାଗ୍ବା। ଧନ ଗଦାଲେ ଖରି ଖରି, ଧନ ଗଦାଲେ ଖରି ଖରି ଯିବା ତ ଦିନେ ସରି। ଜ୍ଞାନ ଖରି ତୁ ଉଲଚୁଥିଲେ ହେସି ଆହୁରି ଆହୁରି। ଧନ ଥିଲେ ବି ମରମୁ ଦିନେ ଅମର ନାଇଁ କରେ ଧନ। ଆରେ ଧନ ଥିଲେ ବି ମରମୁ ଦିନେ ଅମର ନାଇଁ କରେ ଧନ। ଆରେ ଜ୍ଞାନ ଥିଲେ ତୋତେ ସର୍ କରବେ, ଇ ସର୍ଗେ ଥିବାର ତକ୍ ଜନ, ଇ ସର୍ଗେ ଥିବାର ତକ୍ ଜନ, ଇ ସର୍ଗେ ଥିବାର ତକ୍ ଜନ। ଜୁହାର। ଧନ୍ୟବାଦ। ରାମେଶ୍ୱର ଚାର ଧାଡ଼ିରେ ପଲକେ ଚମକେଇ ଦେଲେ ଆମର ଫଟୁ ବାଲା, ଚର ଚର ଲେଖୁ ବାଲା। ନିଶ୍ଚିତ ଭାବରେ ଇ କାର୍ଯ୍ୟକ୍ରମରେ ତାଙ୍କର ସୁନ୍ଦର ହାତ ଅଛି। ଆଜ୍ଞା, ଇହାଦେ ଉମା ବୋଲ କବିତା ପଢ଼ବେ। ତାରପରେ ପରେ ଶୁଭେନ୍ଦୁ ମେହେର ବି ରେଡି। କବିତା ହେଲା କୋଶଲ ବନ୍ଦନା। କୋଶଲ ମା, ମୋର୍ କୋଶଲ ମା, ବନ୍ଦନା କରୁଛେଁ ତୋତେ। ମା ଗୋ ମୋର୍ କୋଶଲ ମା, ବନ୍ଦନା କରୁଛେଁ ତୋତେ। ମା ଗୋ ମୋର୍ କୋଶଲ ମା, ବନ୍ଦନା କରୁଛେଁ ତୋତେ। ଗନ୍ଧମାର୍ଦ୍ଦନ ମୁକୁଟ ସାଜିଛେ, ମହାନଦୀ ତୋର୍ ଗୋଡ଼ ଧୁଉଛେ। ଗନ୍ଧମାର୍ଦ୍ଦନ ମୁକୁଟ ସାଜିଛେ, ମହାନଦୀ ତୋର୍ ଗୋଡ଼ ଧୁଉଛେ। ହୀରାକୁଦ କଲା ମାଲି ହେଇକରି, ଶାଗୁଆ କପଡ଼ା ପିନ୍ଧିକରି ମା, ବଏନ ଦିଶୁଛୁ ସତେ। ଶାଗୁଆ କପଡ଼ା ପିନ୍ଧିକରି ମା, ବଏନ ଦିଶୁଛୁ ସତେ। ଝରନରୁ ମଧୁର ପାଏନ୍ ଝରୁଛେ, ଝରନରୁ ମଧୁର ପାଏନ୍ ଝରୁଛେ, ଅମୃତ ଲେଖେନ୍ ଫଲ୍ ଦଉଛୁ, ଧାନ ମୁଗ ବିରି ଭରି ରଖିଛୁ, ପେଟ୍ ଭିତରେ ହୀରା ନୀଲା ମା, ପୁରେଇ ରଖିଛୁ କେତେ, ପେଟ୍ ଭିତରେ ହୀରା ନୀଲା ମା ପୁରେଇ ରଖିଛୁ କେତେ। ବଡ଼ଖା ପୁରୁଷ ଜନମ ହେଲେ ଜୀବନ ଦେଇ ତୋର ମାନ ରଖିଲେ, ବଡ଼ଖା ପୁରୁଷ ଜନମ ହେଲେ ଜୀବନ ଦେଇ ତୋର ମାନ ରଖିଲେ। କବି ଲେଖକ କେତେ ଧରିଛୁ, କବି ଲେଖକ କେତେ ଧରିଛୁ ବୁଲେ, କବି ଲେଖକ କେତେ ଧରିଛୁ ବୁଲେ, ଫର ଫର ହୋଇ ତୋର ନାଁଟା, ଫର ଫର ହୋଇ ତୋର ନାଁଟା ଉଠୁଛେ ଜଗତ ଯେତେ, ଫର ଫର ହୋଇ ତୋର ନାଁଟା ଉଠୁଛେ ଜଗତ ଯେତେ। ଭେଦଭାବ ଆମର ନାଇଁ ରହୁ ଟିକେ, ଭେଦଭାବ ଆମର ନାଇଁ ରହୁ ଟିକେ, ସବୁ ସୁଖ ତୁଇ ଦେଇଛୁ ଆମକେ। ଭେଦଭାବ ଆମର ନାଇଁ ରହୁ ଟିକେ, ସବୁ ସୁଖ ତୁଇ ଦେଇଛୁ ଆମକେ। ସବେ ଗାଉଥିମୁ ତୋର ନାଁକେ, ସବେ ଗାଉଥିମୁ ତୋର ନାଁକେ। କୋଶଲ ରାଇଜର ଛୁଆ ତ ଆମେ, କୋଶଲ ରାଇଜର ଛୁଆ ତ ଆମେ, ଗୁଟେ ମାର ପିଲା ସତେ, ଗୁଟେ ମାର ପିଲା ସତେ, ଗୁଟେ ମାର ପିଲା ସତେ। କବି ଶୁଭେନ୍ଦୁ ମେହେରକୁ ସ୍ୱାଗତ କର୍ମା। ସମ୍ମାନିତ କରୁଛନ୍ ଡକ୍ଟର ଅନିରୁଦ୍ଧ କୁରକୁରିଆ। ପହଲା କବି ବି ବଛା ଆଏ, ଲାଷ୍ଟ କବି ବି ବଛା ଆଏ। କବି ସବୁବେଳେ ଚିର ଯୌବନ। କବିତା ପଢ଼ବା ଆଗରୁ ଏ ମାଟିକୁ ପ୍ରଣାମ। ଏ ମାଟିକୁ ମହ ମହ ମହକରେ ମହକିତ କରିଥିବା ସେ ମହାତ୍ମାଙ୍କୁ ପ୍ରଣାମ। ଏ ମଞ୍ଚକୁ ପ୍ରଣାମ। ମଞ୍ଚ ସମ୍ମୁଖରେ ଉପସ୍ଥିତ ପ୍ରାଜ୍ଞ ବିଜ୍ଞ ଗୁରୁଜନମାନଙ୍କୁ ପ୍ରଣାମ। କବିତାର ଶୀର୍ଷକ ବଂଶୀ ଗୀତ। ଏ ଗୀତଟି ଫାଲୁଦାଙ୍କ ପାଇଁ ସମର୍ପିତ ଥିଲା, ଆଉ ଲେଖି ସାରିବା ପରେ ବି ଫାଲୁଦାଙ୍କୁ ଦେଇଥିଲି ପ୍ରାୟତଃ 15 ଦିନ ତଳେ। କିନ୍ତୁ ମୋର ଗୋଟେ ସ୍ୱାର୍ଥ ଥିଲା, କିନ୍ତୁ ସେଇଟା ବି ସାଧନ କଲେ ନାହିଁ। ମଞ୍ଚରେ ଆଜି ମୁଁ ଘୋଷଣା କରୁଛି, ତଥାପି ତାଙ୍କ ପାଇଁ ବଂଶୀ ଗୀତ। କବିତାର ଶୀର୍ଷକ ବଂଶୀ ଗୀତ। ହଠାତ୍ କେବେ କେବେ ପଥର ଦେହରେ କଦମ୍ବ ଫୁଟେ। ହଠାତ୍ କେବେ କେବେ ପଥର ଦେହରେ କଦମ୍ବ ଫୁଟେ। ଡହ ଡହ ତାତି ବି ସୁରିଲା ସୁରିଲା ଲାଗେ। ସେ ବଂଶୀ ଦେହରେ ସୁର ଭରିଲେ। ତା ବଂଶୀରେ ସମ୍ମୋହନ ଥାଏ, ତା ବଂଶୀରେ ସମ୍ମୋହନ ଥାଏ, ବଶୀକରଣ ଥାଏ, ଆଉ ଐଶ୍ୱରୀୟ କମ୍ପନ ବି। ତା ବଂଶୀ ବାଜିଲେ ପାଣି ପାଷାଣ ହୁଏ, ତା ବଂଶୀ ବାଜିଲେ ପାଣି ପାଷାଣ ହୁଏ। ଯମୁନା ଉଜାଣି ବହେ, ଶୁଷ୍କ ତରୁ ପଲ୍ଲବି ଉଠେ, ପବନ ଅଟକି ଯାଏ। ପକ୍ଷୀମାନଙ୍କ ଡେଣା ଓଦା ହୁଏ, ପଶୁମାନଙ୍କ ଆବେଗ ନିରବି ଯାଏ। ତା ବଂଶୀର ରନ୍ଧ୍ରରେ ବିଭୋରପଣ ଥାଏ ବୋଲି ହୃଦୟ ଓ ମନ ଲଟକି ଯାଏ। ତା ବଂଶୀରେ ବିଭୋରପଣ ଥାଏ ବୋଲି ହୃଦୟ ଓ ମନ ଲଟକି ଯାଏ। ସେଇଥିପାଇଁ ତ ସେ କ୍ଷେତ୍ର ସାରା ବ୍ରଜବାଳୀଙ୍କ ଜୀବନ ସଙ୍ଗୀତ ଗାଏ। ସେ ଏବେ ସୁପ୍ତ ନୁହେଁ ଗୁମ୍ଫା ଭିତରେ, ସେ ଏବେ ସୁପ୍ତ ନୁହେଁ ଗୁମ୍ଫା ଭିତରେ। ଗୋପରୁ ମଥୁରା, ଯମୁନା ଠାରୁ ପୂତନା, ବେଦକନ୍ୟା ଠାରୁ ଦେବକନ୍ୟା ଯାଏ ସବୁଠି ସେ ବିଚରଣ କରେ। ପାଦରେ ହଳେ କଠଉ, ପାଦରେ ହଳେ କଠଉ, ବେକରେ ବାଘନଖୀ ମାଳି, ହାତରେ ନଅ ପଗିଆ ବାଉଁଶ ବାଡ଼ି, ମୁଣ୍ଡେ ତାର ମୟୂର ଚୂଳି। ସେ ନିତି ଗାଈ ଫିଟାଏ ଗୋପାଳୀ ଗାଁରୁ, ସେ ନିତି ଗାଈ ଫିଟାଏ ଗୋପାଳୀ ଗାଁରୁ। ସାତ ବହନୀ ପୀଠରେ ବଇଁଶୀ ଫୁଙ୍କେ, ଚରାଏ ପାବଲି ସାରା, ଥକ୍କା ମାରେ ମେଘନାଦ ଗାଁରେ, ଗାଈମାନଙ୍କୁ ପାଣି ପିଆଏ ଗୋଘାଟ ପୋଖରୀ ତୁଠରେ। ତୁମେ ଶୁଣିଛ କି? ତୁମେ ଶୁଣିଛ କି? ଶୁଣିବ ଯଦି ତୁମ ନିତ୍ୟ ଚେତନାର ପ୍ରେମରେ ଆତ୍ମା ଦେଇ ରାସେଶ୍ୱରୀ ରାଧା ସାଜି କୁଞ୍ଜ ସାରା ଖୋଜ। ତୁମେ ଶୁଣିବ ଯଦି ଆତ୍ମା ଦେଇ ରାସେଶ୍ୱରୀ ରାଧା ସାଜି କୁଞ୍ଜ ସାରା ଖୋଜ, ନଚେତ୍ କୃଷ୍ଣା ଭଳି ନିଷ୍କଳଙ୍କ ସଫେଦ ମନ ନେଇ ନିଜକୁ ସଅଁପି ଦିଅ। ଅବଶ୍ୟ ପାଇବ ସେ ପଦରଜ, ଅବଶ୍ୟ ପାଇବ ସେ ପଦରଜ। ତାପରେ ଫାଲୁଦା ବି ନିଶ୍ଚୟ ମିଳିବ। ପୁନର୍ବାର ସମସ୍ତଙ୍କୁ ଧନ୍ୟବାଦ, ଧନ୍ୟବାଦ। କର୍ଣ୍ଣ ତାଙ୍କର କବିତା ଯେଉଁ ଭକ୍ତମାନେ ପ୍ରସାଦ ସେବନ କରିନାହାନ୍ତି, ସେମାନେ ପ୍ରସାଦ କରି ଆଉ ଦୁଇ ଚାରି ଜଣ କବି ଅଛନ୍। ମୋର କବିତାର ମୁଖଡ଼ା ଧନ ସମ୍ପତ୍ତି। ଟଙ୍କା ପଇସା କମେଇ ଆନଲେ ଆମେ ହେଇଯିମା ଧନୀ, ଟଙ୍କା ପଇସା କମେଇ ଆନଲେ ଆମେ ହେଇଯିମା ଧନୀ। ସେନ ମମତା ଯାର ହୃଦେ ନାଇଁ, ସେ ପୁରା ହୀନମାନି। ସେନ ମମତା ଯାର ହୃଦେ ନାଇଁ, ସେ ପୁରା ହୀନମାନି। ଟଙ୍କା ପଇସା ଦେଇ ଘିନିଦେମା ଆମେ ଇ ସଂସାର ସବୁ ଜିନିଷ୍, ଟଙ୍କା ପଇସା ଦେଇ ଘିନିଦେମା ଆମେ ଇ ସଂସାର ସବୁ ଜିନିଷ୍, ସେନ ଶ୍ରଦ୍ଧା ଘିନା ନାଇଁ ପଡ଼େ, ମନ ସଫା ଥିଲେ ଆଇସି। ମାନ ସମ୍ମାନ ପାଇବାକେ ହେଲେ ଦରକାର ନାଇଁ ଥାଏ ଧନ, ମାନ ସମ୍ମାନ ପାଇବାକେ ହେଲେ ଦରକାର ନାଇଁ ଥାଏ ଧନ। ମନୁଷ୍ ପନ୍ ଆର୍ ଖୁଲା ହୁରୁଦ୍ ସାଙ୍ଗେ ଥିବା ଯଦି ସଫା ମନ, ମନୁଷ୍ ପନ୍ ଆର୍ ସଫା ଖୁଲା ହୁରୁଦ୍ ସାଙ୍ଗେ ଥିବା ଯଦି ସଫା ମନ। ଧନ ସବୁ ସମ୍ପତ୍ତି ଯେତେ କମାଲେ ବି ପଲେଇ ଯିବା ଘାଏକେ, ଧନ ସମ୍ପତ୍ତି ଯେତେ କମାଲେ ବି ପଲେଇ ଯିବା ଘାଏକେ, ସେନ ମମତା ଡୋରେ ବାନ୍ଧି ହେଇଗଲେ ରହିମା ସଭେ ସୁଖେ, ସେନ ମମତା ଡୋରେ ବାନ୍ଧି ହେଲେ ରହିମା ସଭେ ସୁଖେ। ଧନ୍ୟବାଦ। ଭାଇ ସମ୍ବର୍ଦ୍ଧନା କରୁଛନ୍ ଶାନ୍ତନୁ କର୍ଣ୍ଣଙ୍କୁ, ଯେ ଗୋଟେ ପ୍ରବୀଣ। ରାମେଶ୍ୱର ହସାଲେ, ଶୁଭେନ୍ଦୁ ହସାଲେ, ଏନ୍ତି ବଛା ବଛା କବିମାନେ ହସାଲେ, ମୁଁ କାଣା କରିପାରୁଛେଁ ଦେଖାଯାଉ। ଆଉ ମୋର୍ ଜଣେ ଛାତ୍ରୀ ଇନେ ପଢ଼ିଥିଲେ, ଶ୍ରଦ୍ଧାଞ୍ଜଳି ପଣ୍ଡା, ସେ ପହିଲା କରି ଆସିଥିଲେ, ଯେନ୍ କବିତାଟେ ପଢ଼ଲେ, ମୁଇଁ ମୂଲରୁ ପରାସ୍ତ ହେଇଯାଇଛେଁ, ଆର୍ ମୋର୍ ନେ ବଡ଼ ବପୁ ନାହିଁ, ତଥାପି ପଢ଼ୁଛେଁ, ଦେଖାଯାଉ। ତ ମୋର୍ କବିତା ଶୀର୍ଷକ ଭୀମ ଭୋଇ ଓ ଚନ୍ଦ୍ରମଣିଙ୍କର ଭେଟ। ଜାଇ ଫୁଲରେ, ଜାଇ ଫୁଲରେ, ଆହା ଜାଇ ଫୁଲ ବନ୍ଧ ପାଖେ ଅଛି ବର। ଆହା ଜାଇ ଫୁଲ ବନ୍ଧ ପାଖେ ଅଛେ ବର, ବର ଗଛ ପାଖେ ଶିବ ମନ୍ଦିର, ତ୍ରିବେଣୀ ପଥରେ ଭୀମ କନ୍ଧର, ଭାଇରେ ଚନ୍ଦ୍ରମଣିର। ଜାଇ ଫୁଲରେ ଗାଁଟି କଲା ପଥର ସେ ଗାଁ ମଝିର। ଏ ଜାଇ ଫୁଲରେ, ଜାଇ ଫୁଲରେ, ଯେଉଁଠାରେ ହେଲେ ଭେଟ, ସେଇଠାରେ ଏବେ ଶିବ ପ୍ରକଟ। ଘଣ୍ଟ ଶଙ୍ଖ ଧ୍ୱନି ସକାଳ ସନ୍ଧ୍ୟାରେ ବାଜି କରୁଛି ଉଚାଟ। ଆହା ଶିବ ଶକ୍ତି ବିଷ୍ଣୁଙ୍କର ହୁଏ ପୂଜା ପାଠ। ଜାଇ ଫୁଲରେ, ଆହା ଜାଇ ଫୁଲ ଝରୁଛେ ଝରନ ପାନି। ଧୂପ ଦୀପ ବାସ୍ନା ଚହଟେ ପୁଣି, ସେଇଠାରେ ଭେଟ ହେଲେ ଦୁଇ ମହାମୁନି। ଏ ବେଳ ଆସି ରତ ରତ, ବେଳ ଆସି ରତ ରତ, ବୁଢ଼ା ସୂର୍ଯ୍ୟ ଲୁଚିବାକୁ ଉଦ୍ୟତ। ଏଣେ ତତ୍ତ୍ୱ ଜାଣିବାକୁ ଭୀମ ହୁଅନ୍ତି ଉସତ। ଜାଇ ଫୁଲରେ, ଜାଇ ଫୁଲରେ, ବେଦ ବିଦ୍ୟା ପଚାରିଲେ, ବ୍ରହ୍ମ ତତ୍ତ୍ୱ ବିଷୟକୁ ପୁଛିଲେ, ଉସତ ହୋଇଣ ଗୋଟି ଗୋଟି କରି ଶିବ ଆଗେ ଶିବ ପ୍ରକାରେ ଭଣିତା କଲେ ସେ ଚନ୍ଦ୍ରମଣି। ଦେଖିଲେ ସେ ଚନ୍ଦ୍ରମଣି ଭୀମ ଭୋଇଙ୍କର ଚାଖି ଚାହାଣି, ମନକେ ନେଉଛେ ଘିନି ତା ଠାଣି ବାଣୀ। ବେଶଭୂଷା ଦେଖି ତାର ଦର୍ପ ଦମ୍ଭ ଆଶା ନାନା ପ୍ରକାର, ଚନ୍ଦ୍ରମଣି ବାବା କଲେ ବଡ଼ ଆଦର। ଗହ ଗହ କିଆ ମନ, ମହ ମହ କିଆ ବୁଦ୍ଧି ପ୍ରବୀଣ, ନିପୁଣ ହାତରେ ନିଖୁଣ ଛବି ପ୍ରବଣ। ଜାଇ ଫୁଲରେ, ଜାଇ ଫୁଲରେ, ଦେଖି ତାର ମାଏନ ବ୍ୟବହାର, ଚନ୍ଦନ ପରାଏ ହେଲେ ଚନ୍ଦର, ଚନ୍ଦନ ପରାଏ ହେଲେ ଚନ୍ଦର। ଲୁଭେ ପଡ଼ିଯିବା ହେଲା ସାରା ସେ ଯୁବା ଶରୀର। ଜାଇ ଫୁଲରେ, ଜାଇ ଫୁଲରେ, ଆହା ଜାଇ ଫୁଲ ଆକାଶେ କଲା ବାଦଲ। ମନର ମୟୂର ନାଚେ ଅପାର, ବ୍ରହ୍ମ ତତ୍ତ୍ୱ ଶୁଣି ବିଭୁ ତତ୍ତ୍ୱ ଜାଣି ଯେ କନ୍ଧ କବି, କନ୍ଧ କବି। ଗଲେ ଉସତେ କୁଟୀର ଜାଇ ଫୁଲରେ, ଚନ୍ଦ୍ରମଣି ପ୍ରଶ୍ନ ସାର ଶୁଣି ଦେଲେ ଉତ୍ତର। କେତେ ଖଣ୍ଡ ବେଦ କାଣା ଅଛି ପଦ ଯେ, ବେଦାନ୍ତ ଉପନିଷଦର ସେ ବେଦ ଆବର। କଲେ ବାଞ୍ଛା ପୂର୍ଣ୍ଣ ତାର ସେ ମୁନିବର। ବ୍ରହ୍ମ ସ୍ଥିତି ଅବସ୍ଥିତି ବେଦରେ ବ୍ରହ୍ମର କାଣା ସ୍ୱୀକୃତି। ବ୍ରହ୍ମ ନିରୂପଣ କରିଣ ବଖାନ ମୁନିବର, ମୁନିବର। ଚାଲିଲେ ନିଜ ପଥର ସେ ମୁନିବର। ଜାଣିଲେ ଭୀମ ବୈଷ୍ଣବ ନୁହେଁ ଦେଖିଆ ଭାବ। ଅଲଗା ପଥର ପଥିକ ସେ ଯେଣୁ ନହିଲା ଭେଟ ଦିବାର ଜାଇ ଫୁଲରେ। ଜାଇ ଫୁଲ ସେ ଭୀମ ଭୋଇଟି ଗୃହସ୍ଥ, ନାମ ଭଜନେ ଅଭ୍ୟସ୍ତ। ଚନ୍ଦ୍ରମଣି ମୁନି ନୀତି ନିଷ୍ଠାରେ କାୟସ୍ଥ ଜାଇ ଫୁଲରେ। ଯମ ନିୟମରେ ସେ ଆତ୍ମସ୍ଥ ଜାଇ ଫୁଲରେ। ଗୋଟେ ନିମ୍ନ ଗୋଟେ ଉଚ୍ଚ, ଗୋଟେ ବଡ଼ ଗୋଟେ ନୀଚ, ତଥାପି ଦୁହିଁଙ୍କ ହୃଦୟ ଯେ ଥିଲା ସ୍ୱଚ୍ଛ ଜାଇ ଫୁଲରେ। ଅପୂର୍ବ ତାଙ୍କ ଚରିତ ଦେଖିଥିବା ଲୋକ ଜାଣନ୍ତି ସବୁ ସତ। ମର୍ତ୍ତ୍ୟକୁ ଆସିଲେ ହୋଇଣ ବିଭୁ ପବିତ ସେ ଦୁଇ ଦୂତ, ସେ ଦୁଇ ଦୂତ, ସେ ହରି ଦୂତ। କିଏ କାକ ହୋଇ, କିଏ ପିକ ହୋଇ, ଗାଇଲେ ନିଜର ଗୀତ ଜଇଫୁଲରେ। ଧନ୍ୟବାଦ। ଟିକ ତାକ ତାକ, ଟିକ ତାକ ତାକ, ଟିକ ତାକ ତାକ। କଳାପଥର ଗାଁରେ ସନ୍ଥ ଚନ୍ଦ୍ରମଣି ଦାସ ଏବଂ ଭୀମ ଭୋଇଙ୍କର ଭେଟ ହେଇଥିଲା। ଗାଁ ମୁଡ଼େ ମୁଡ଼େ ବର୍ତ୍ତମାନ ଯେନ୍ ଶିବ ମନ୍ଦିର ଅଛେ, ହେନେ ଗୁଟେ ଶୂନ୍ୟ ମଠ ଥିଲା, ଯେନ୍ ମଠରେ ଭେଟ ହେଇଥିଲେ ସନ୍ଥ ଚନ୍ଦ୍ରମଣି ଦାସ ଏବଂ ଭୀମ ଭୋଇ। ଯେନ୍ନୁ ଆପଣ ଦେଖିବେ ସୁଧା ସାର୍, ସିଗା ବିଗା କବି, ସିଗା ବିଗା କବି ଅଘୋଷ ଷାଣ୍ଢ। ଚନ୍ଦ୍ରମଣି ବାବା, ହେ ଚନ୍ଦ୍ରମଣି ବାବା, ତମେ ମହାନ ସାଧକ। ତମର ଗୁଣ କୀର୍ତ୍ତି କେତେ କେତେ ଉଚ୍ଚା, ତମର ସବୁ ଗୁଣଗାନ ଯେତେ ଆମର ଜୀବନେ ଆସୁ, ଆମର ଜୀବନେ କାମକେ ଆସୁ, ଜୀବନ ମୁକ୍ତି ପାଉ, ଜୀବନ ମୁକ୍ତି ପାଉ, ଜୀବନ ମୁକ୍ତି ପାଉ। ଧନ୍ୟବାଦ। କବି ଅଶୋକ କୁମାର ବି ରହିବେ ସମ୍ବର୍ଦ୍ଧନାରେ, ଏବଂ ଠିଆ ହେଇଦଉ ଫଟୋରେ। ଅଶୋକ ବିଶି, ତାଙ୍କର କବିତା ଇହାଦେ ପଢ଼ବେ। ସମସ୍ତ ସାରସ୍ୱତ ସ୍ରଷ୍ଟାମାନଙ୍କୁ ଜୁହାର। ମୋର କବିତାର ଶୀର୍ଷକ ହେଉଛି ସିଦ୍ଧ ସାଧକ ଚନ୍ଦ୍ରମଣି ଦାସ। ବନ୍ଦଇ ସିଦ୍ଧ ସାଧକ ବାବା ଚନ୍ଦ୍ରମଣି, ତମର ପାହା ତଲେ ପଡ଼େ ଆହେ ମହାମୁନି। ବାଘପାଲି ମଠେ ପ୍ରଭୁ ଗୁପତ ଭାବରେ, ଭକତମାନଙ୍କୁ ଘିଚି ନେସ ସ୍ନେହ ବନ୍ଧନରେ। ଲକ୍ଷ୍ମୀ ନାରାୟଣ ସେବା କରି ହେଲ ସିଦ୍ଧି, କାବ୍ୟ କବିତା ଯେ ଲେଖି ହୋଇଛ ପ୍ରସିଦ୍ଧି। କେତେ ଚଉତିଶା କେତେ ଭଜନ ଜଣାଣ, ଶୁନି ଗାଇ କରି ଭୋଲ ହେଇଯାଏସି ମନ। ଭୁଲି ନାଇଁ ହୁଏ ଗୁରୁ ହେ ସିଦ୍ଧ ସାଧକ, ତୁମର ନାଁ ଉପକେଇ ଦେସି ମନେ ଆଧ୍ୟାତ୍ମିକ। ତୁମେ ସତେ ଗୋଟା ମୁଟା ବିଷ୍ଣୁ ଅବତାର, ଇ ସଂସାର ସାଗର ଠାନୁ କରହ ଉଦ୍ଧାର। ତୁମର ପାହା ତଲେ ପ୍ରଭୁ ଏତିକି ବିନତି, ସଦାକାଳେ ତୁମର ଠାନେ ରହିଥାଉ ମତି, ସଦାକାଳେ ତୁମର ଠାନେ ରହିଥାଉ ମତି। ଜୁହାର। ମାତା ପିତା, ଗୀତ ନାଇଁ ଗାଏ କେବେ? ଶୂନ୍ୟ ଘର ଦ୍ୱାର, ଶୂନ୍ୟରେ ବିହାର, ଚତୁର୍ବର୍ଗ ଫଳଦାତା। ଶୂନ୍ୟରୁ ସେ ମଞ୍ଜି ଖସିଣ ପଡ଼ନ୍ତେ, ତା ସଙ୍ଗେ ଖସିଲା ଜଳ। ଶୂନ୍ୟ ମଞ୍ଜି ପରେ ଯାଇଣ ପଡ଼ିଲା, ଠୁଳ ଶୂନ୍ୟ ଜ୍ୟୋତି ମୂଳ। ଜୟ ବାବା ସନ୍ଥ ଚନ୍ଦ୍ରମଣି। ସୁଧା ସାର୍ ଗୀତାର ପଦଟେ। ଆଉ ଶେଷରେ ଆସୁନ୍ ଶୁନମା ଆମର ମୁଖିଆ କୁନୁଆଙ୍କୁ, କବି ଧ୍ରୁବଚରଣ ନାୟକ ଆଜ୍ଞାକୁ ଶୁନମା। ମୁକୁନ୍ଦ ଆଜ୍ଞା ତାଙ୍କୁ ସମ୍ବର୍ଦ୍ଧନା କରୁଛନ୍। ଭାଇ କୃପା ସିନ୍ଧୁଙ୍କୁ। ଏନ୍ତା ଶୂନ୍ୟର ମଞ୍ଜି ଥାଉ, ଶୂନ୍ୟରୁ ଖସୁଥାଉ, ନାୟକ ଆଜ୍ଞା। ଅତି ଗର୍ବେ ହତା ଲଙ୍କା, ଅତି ମାନେ ଚ ଗୌରବା, ଅତି ଦାନେ ବଳିବଦ୍ଧ, ଅତି ସର୍ବତ୍ର ଗର୍ହିତ। ଅତି ଗର୍ବ କଲେ ପ୍ରଭୁ ନାଇଁ ସହିପାରନ୍। ଆର୍ ଗରବ ଅହଙ୍କାର ନାଇଁ ସହିପାରନ୍, ଇ ବିଷୟ ନେଇକି ଲେଖା ହେଇଛେ, ଭଲ୍ କରି ବୁଝବେ ବୋଇଲେ ବୁଝିପାରବେ। ନଡ଼ିଆ ଗଛଟେ ଥିଲା ନଖଣି ଝୁଲୁଛେ ନଡ଼ିଆ ଉପରେ। ପଥରକେ ଦେଖି କହେଲା ନଡ଼ିଆ, ତୁଇ ଅଛୁ ନେତ୍ ଭିତରେ। ଆରେ ନଦୀର ପାନି ଥି ଘଷି ମାଜି ହୋଇ ସରବା ତୋର ଦିନ କାଲ। ମୁଇଁ ଯେ ଉପରେ କେନ୍ତା ସୁଖେ ଦେଖୁଛେ ସୃଷ୍ଟିର ହାଲଚାଲ। ଇଟା ନଡ଼ିଆ ପଥରକେ କହୁଛେ। ତୁଇ କୁଆଁର ବେଙ୍ଗ ନାଇଁ ଜାନୁ କିଛି ସଂସାରର ଗତି ରୀତି। ସଂସାରର କଥା ନାଇଁ ଜାନଲେ କାଣା ହେବା ଜିଇଲେ ଦିନ ରାତି। ତାପରେ ପଥର କାଣା ଭାବୁଛେ ମନେ ମନେ ନଡ଼ିଆର କଥାକେ ଶୁନିକିରି, ପାନି ଥାଇକରି ପଥର ଶୁନିଛେ ନଡ଼ିଆର କଟୁ କଥା। ଆର୍ ତୁନ୍ ପରି ଅଛେ ମନେ ଭାବୁଛେ, ଯାହା କହେବୁ ତୁଇ କହିଥା। ତୁଇ ଯାହା କହେବୁ କହିଥା, ମୋର ପାଲି ଆଉଛେ। ମୁଇଁ ଯେ କେନ୍ତା ଦେଖବୁ ତୁଇ, ଆସବା ଦିନେ ମୋର ପାଲି। ଚୁନା ହେବା ତୋର ଗରବ ଅହଙ୍କାର, ମରବୁ ଦିନେ ଖାଲି। ଦିନ ଆଠେ ଗଲା ପଥେଇ ଗଣିନ, ଦେବୀ ପାଲଟିଛେ ପଥର, ସେ ପଥର ଦେବୀ ପାଲଟିଛେ। ଦିନ ଆଠେ ଗଲା ପଥେଇ ଗଣିନ, ଦେବୀ ପାଲଟିଛେ ପଥର। ଚିକନ ପଥରକେ ଥାପନା କରି ଲୁକେ କରୁଛନ୍ ଆଦର। ଦେବତା ବୋଲି ମାନୁଛନ୍ ତାକେ କଜଲ ସିନ୍ଦୁର ମଖେଇ, ଆର୍ ଲାଲ ଜର ଜର ମନ୍ଦାର ଫୁଲ ଦେଇଛନ୍ ବେକେ ଉଲି। ତାର୍ ପାହ ତଲେ ଗୁରସ୍ ଦହି ଢାଲି ଦଉଛନ୍ ସତେ, ମହକି ଯାଉଛେ ଧୂପର ବାସନା, ଜାଗର ଜଲୁଛେ କେତେ। ପୂଜା ଆରାଧନା ସଙ୍ଗେ ନଡ଼ିଆକେ ଲୁକି ଆନିଛନ୍ ସଉକେ, ସେ ନଡ଼ିଆକେ, ଯେ ନଡ଼ିଆ ଗର୍ବ କରି କହିଥିଲା ପଥରକେ, ସେ ନଡ଼ିଆକେ ପୂଜା ଆରାଧନା ସଙ୍ଗେ ସେ ପଥେଇ ଗୁଡ଼ି ପଥରର ଦେବତା ନିକେ ଆନିଛନ୍। ପୂଜା ଆରାଧନା ସଙ୍ଗେ ନଡ଼ିଆକେ ଲୁକି ଆନିଛନ୍ ସଉକେ, ନଡ଼ିଆକେ ଦେଖି ପଥର କହେଲା, "ଆଇଲୁ ଗା ମୋର୍ ପାସ୍କେ। ସେ ଦିନେ ଯେନ୍ କହିଥିଲୁ ମତେ ଘଷି ମାଜି ହୋଇଥିନି ଯିବା, ଆର୍ ଘଷି ମାଜି ହୋଇଥିଲି ବୋଲିକରି ଆଜ୍ ମୁଇଁ ପାଉଛେଁ ପୂଜା। ସେ ଦିନେ ଯେନ୍ ଗରବ କରିଥିଲୁ, ଆଜ୍ ହେବୁ ଦୁଇ ଫାଲ, ଆର୍ ବିଧାତା ଠାନୁ ମାଗି ଆନିଥିଲୁ ତୋର୍ ସିନେ ଫଟା କପାଲ।" ଗରବ ଅହଙ୍କାର ନାଇଁ ସନ୍ ପ୍ରଭୁ କରସନ୍ ଛାରଖାର, ଆର୍ ମନୁଷ ଭିତରେ ଠାନ୍ ନାଇଁ ନ, ନାଇଁ ଥିଲେ ମାନ ବ୍ୟବହାର। ଯାର୍ ମାନ ବ୍ୟବହାର ନାଇଁ ନ, ସେ ମନୁଷ ଭିତରେ ଠାନ୍ ନାଇଁ ପାଏ। ସାଧୁ ମାନେ ଯେନ ଥିବେ, ଚୋର ଚୁଣ୍ଡାଲ ଆସିକି ସେନ ଠାନ୍ ପାଏବା, ବସି ପାରବା? ନାଇଁ ବସି ପାରେ। ବୁଝଲେ? ତ ଇନ ଗୁଟେ କଥା ଆମେ ଚିନ୍ତା କରମା ଯେ ପଥର ଯେନ୍ତା ଚିକନ ଚାକନ ହେଇଥିଲା ବୋଲିକିରି ଆଦର ପାଏଲା, ତାକେ ପଥେଇ ଗଣ ଦେବତା ବୋଲି ଗୁଟେ ମାନଲେ ପଥରକେ। ସେନ୍ତା ଇ ମନୁଷ ବି ଯଦି ଚିକନ ଚାକନ ଥିବା, ଖାଲି ବାହାର ଚିକନ ଚାକନ ଥିଲେ ପୂଜା ନାଇଁ ପାଏ। ବାହାର ଚିକନ ଚାକନ ଥିବା, ପେଟ ଭିତରେ ମଇଲା ଗୁଦୁ ପୁରି ଥିବା, କେଭେ ବି ପୂଜା ନାଇଁ ପାଏ। ବାହାର ଚିକନ ଚାକନ ଥିବାର ସଙ୍ଗେ, ବାହାର ସଫା ସୁତର ଥିବାର ସଙ୍ଗେ ଭିତର ବି ସଫା ଥିଲେ ଯାଇକିରି ସବାଇନ ପୂଜା ପାବା। ଯେନ୍ତା କି ଆମର ଚନ୍ଦ୍ରମଣି ବାବା, ତାଙ୍କର ପେଟ ଭିତର, ମନ ଭିତର ସବୁ ସଫା ସୁତର ଥିଲା। ସେ ଇନ୍ଦ୍ରିୟମାନଙ୍କୁ, ସବୁ ଇନ୍ଦ୍ରିୟକେ ଜୟ କରିଥିଲେ। ହିଂସା, ଅହଙ୍କାର, ଛନ୍, କପଟ, ଇ ସବୁକେ ଦୂରେଇ ଦେଇଥିଲେ। ତାକର ମନଟା ପରଛା ଥିଲା। ଆଉ ସେ ଜଣେ ବିଶିଷ୍ଟ ଜ୍ଞାନୀ ବ୍ୟକ୍ତି ଥିଲେ ବୋଲିକିରି ସେ ପୂଜା ପାଇଲେ। ଆର୍ ପଦେ କହୁଛେ, ଛୋଟିଆଟା ପଦେ, କବିତା ତ ନାଇଁ, ପଦେ କହୁଛେ। ହଁ, ପୁରାଣ ଶାସ୍ତ୍ର ପଢି ଧରମ କାମ କଲେ ନାଇଁ ଲାଗେ ଯମର ଫାଶ। ଆର୍ ଗାଲି ଗୁଲମାଲ ଯେନ୍ ଘରେ ନାଇନ, ସେ ଘରେ କର୍ମା ବାସ। ପୁରାଣ ଶାସ୍ତ୍ର ପଢି ଧରମ କାମ କଲେ ନାଇଁ ଲାଗେ ଯମର ଫାଶ। ଇଟା ତ ସବୁ ଆଜ୍ଞା ମାନେ ବୁଝୁଛନ୍। ସେନ୍ତା ଗାଲି ଗୁଲମାଲ ଯେନ୍ ଘରେ ନାଇନ, ସେ ଘରେ କରବ ବାସ। ଇଟା ବି ଛୁଆନୁ ବୁଢା ତକ୍ ବୁଝୁଛନ୍। ହେଲେ ଇଟା ଦୁଇଟା ଅର୍ଥ ଅଛେ ଆଜ୍ଞା। ଆମର୍ ଇ ଆତ୍ମାଟା କେନ ବାସ କରୁଛେ? ଇ ଶରୀର ହେଲା ଗୁଟେ ଘର, ମନ୍ଦିର ଏ। ଇ ଘର ଭିତରେ ଆମର୍ ଆତ୍ମାଟା, ଆତ୍ମା ରୂପକ ଜୀବନଟା ବାସ କରୁଛେ। ହେଲେ ଇ ଶରୀର ଭିତରେ କେତେ ଶତ୍ରୁ ଅଛନ୍, ଆପଣ ମାନେ ଜାଣିଥିବେ। ଇ ପେଟ ଭିତରେ, ଇ ଘର ଭିତରେ କେତେ ଯେ ଶତ୍ରୁ ଅଛନ୍। ହିଂସା, ଅହଙ୍କାର, ଛନ୍, କପଟ, ଲୋଭ, ମୋହ, ମାୟା, ଇ ସବୁ ଆମର ଗୁଟେ ଶତ୍ରୁ। ଇଟାକେ ଯଦି କାଢି କରି ଆମେ ଦୁରିଆକେ ଫେକି ଦେମା, ଇ ଜୀବଟା ଶାନ୍ତିରେ ବାସ କରବା, ଆତ୍ମା ଶାନ୍ତିରେ ବାସ କରବା। ଚନ୍ଦ୍ରମଣି ବାବୁ ପଦେ ଲେଖିଛନ୍, ସୁଧା ସାର୍ ଗୀତାରେ ପଦେ ମନେ ଅଛେ। କାମ, କ୍ରୋଧ, ହିଂସା, ଲୋଭ, ମୋହ, ଛନ୍ଦ, କୁଟିଳ କପଟ ଯେତେ, ନାଶି ଯେବେ ମନ ପାରିବ ଏହାକୁ, କାହିଁ ଭୟ ଆଉ ତୋତେ। ହିଂସା, ଅହଙ୍କାର, ଛନ୍ଦ, କପଟକେ ଯଦି ଆମେ ଦୂରେଇ ଦେମା, ତାହେଲେ ଆମର ଭୟ ବୋଲବାର ଜିନିଷଟା ନାଇଁ ଥାଏ। ସବୁ ଜାଗାରେ ଆମେ ଜୟଯୁକ୍ତ ହେମା। କବି ଏତ୍କି। ଧ୍ରୁବଚରଣ ନାୟକକୁ ସମ୍ବର୍ଦ୍ଧିତ, ତ ଇହାଦେ ସମ୍ବର୍ଦ୍ଧିତ ସେ ହେଇଯାଇ ସାରିଲେନ ଅଲରେଡ଼ି। ସେ ଇହାଦେ ତାଙ୍କୁ ମାନପତ୍ର ଦଉଛନ୍ ସମ୍ପାଦକ ଧରୁଆ ଆଜ୍ଞା। ଏ ଉଲେ ଉଲେ ଦୁଲେ ଦୁଲେ ହୋ ମହାବାହୁ ଜଗତ ଉଦ୍ଧାର ହେଉ। ହୋ ଭଲେ ଭଲେ ଉଲେ ଦୁଲେ, ଭଲେ ଭଲେ ଉଲେ ଦୁଲେ। ଫଟୋ ସେସନ ଟିକେ ଆମେ ସବେ କିଛି ବସିଦେମା ଆଉ କିଛି ଠିଆ ହେମା। ଭାବେ ଭାବେ ଦିନ ଯାଉ ହୋ ମହାବାହୁ ଜଗତ ଉଦ୍ଧାର ହେଉ। ହୋ ମହାବାହୁ, ମହାବାହୁ, ମହାବାହୁ ଜଗତ। ହ୍ୟାଲୋ, ହ୍ୟାଲୋ। ଆଜି ଜୀବନ କାଲକେ ନାଇଁ ରେ, ଘରେ କାଇଁ ଝନେ। ଠିଆ ହୁଅନ୍ ସମସ୍ତେ। ଆଜି ଜୀବନ କାଲକେ ନାଇଁ ରେ, କାଇଁ ଘରେ କାଇଁ ଝନେ। ଏ ଚନ୍ଦ୍ରମଣି ସାହା ଭରସା ହୋ, ସଭେ ଥାଉନ୍ ବନେ ବନେ। ଠିଆ ହଉନ୍ ସମସ୍ତେ, ଫଟୋ ଉଠାମା ଆଜ୍ଞା। ଆଜିର ଜୀବନ କାଲକେ ନାଇଁ ହୋ, କାଇଁ ଘରେ କାଇଁ ଛନେ। ଚନ୍ଦ୍ରମଣି ବାବା ସାହା ଭରସା ହୋ, ସଭେ ଥାଉନ୍ ବନେ ବନେ। ଏ ପତିତ ପାବନ ବାନା ବଏରା ହସି ହସି ଉଡୁଥାଉ। ଆରେ ଚନ୍ଦ୍ରମଣିର ଅବଧୂତ ବାନା ସୁଖେ ଢାପି ରଖିଥାଉ। ସତ୍ ହେଉ ସୁଖର ସପନ, ମାଟିର ସଙ୍ଗେ ସରଗ ମିଲନ, ହରି ବୋଲ ହୁଲୁ ହୁଲି ପଡୁଥାଉ। ମହାବାହୁ ଜଗତ ଉଦ୍ଧାର ହେଉ। ହୋ ମହାବାହୁ ଜଗତ ଉଦ୍ଧାର ହେଉ। Hello, hello, hello. बोलो सच्चिदानंद भगवान की। ଆମର ମଞ୍ଚ ସାମନେ ଯେନ୍ ଭାଇ ଆମର ଏଇ କାର୍ଯ୍ୟକ୍ରମକେ ଲାଇଭ୍ ଦେଖଉଛନ୍, ଆମେ ସେ ଭାଇକେ ଆମେ ଅନୁରୋଧ ରଖମା, ବଳଦେବ ବଡ଼େଇ ଭାଇକୁ ଆମେ ମଞ୍ଚ ଉପରେ ଡାକମା ଆଉ ତାଙ୍କୁ ଆମେ ଆନୁଷ୍ଠାନିକ ଭାବରେ ତାଙ୍କୁ ସମ୍ବର୍ଦ୍ଧିତ କରମା। ବଳଦେବ ଭାଇ। ଇତାର ସାଙ୍ଗେ ସାଙ୍ଗେ ଫଟୋ ସୁଟ ସାଙ୍ଗେ ସାଙ୍ଗେ ମୁଇଁ ସବୁ ମଞ୍ଚାସୀନ ଅତିଥି ଏବଂ ଇନେ ଉପସ୍ଥିତ ହେଇଥିବା ସବୁ କବି ଏବଂ କବୟିତ୍ରୀମାନଙ୍କୁ ମୁଇଁ ପହିଲା ମୋର୍ ତରଫରୁ ଧନ୍ୟବାଦ ଜଣାଉଛେଁ ଏବଂ ଆନୁଷ୍ଠାନିକ ଭାବରେ ମଧ୍ୟ ତାଙ୍କୁ ଧନ୍ୟବାଦ ଜ୍ଞାପନ ଜଣାଇକି ଆଜି ସବୁ ଏଇ 2024କେ ବିଦାୟ ଦେଇକରି ଆମେ 2025କେ ଆମେ ସ୍ୱାଗତ କର୍ମା। ସମସ୍ତଙ୍କର ଜୀବନ ସୁଖମୟ ହଉ, ଦୀର୍ଘାୟୁ ହଉ, ସମସ୍ତଙ୍କର ଚଲାପଥ ସୁକୁସୁମିତ ହଉ। ଏହା ହିଁ ଭଗବାନ ଜଗନ୍ନାଥ ତଥା ଚନ୍ଦ୍ରମଣି ଦାସଙ୍କର କର କମଳରେ ଆମେ ନିବେଦନ ଜଣାଉଛୁ। ଧନ୍ୟବାଦ।